ܡܠܦܢܝܬܐ ܕܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ 30. ܓܘ ܕܪܫܐ ܕܥܒܪ ܗܘܐ ܠܗ ܫܩܠ ܗܘܐ ܠܢ ܒܘܬ ܕܘܪܬܐ ܕܚܝܘܬܐ ܕܦܠܝܛ̈ܐ، ܐܡܪܢ ܐܦ ܦܠܝܛܐ ܐܝܬ ܠܗ ܗܢ ܫܘܪܝܐ ܘܐܝܬ ܠܗ ܫܘܠܡܐ. ܕܡ ܐܡܪܚ ܕܘܪܬܐ ܕܚܝܘܬܐ، ܝܥܢܝ ܐܝܬ ܠܗ ܫܘܪܝܐ ܘܐܝܬ ܠܗ ܗܢ ܫܘܠܡܐ. ܘܚܪܬܐ ܫܩܠ ܗܘܐ ܠܢ ܐܬܫܐ ܕܦܠܝܛ̈ܐ ܠܒܝܬ ܡܘܕܝ ܦܝܫܝ ܡܘܕܫܢ̈ܐ، ܐܡܪ ܗܘܐ ܠܢ ܒܘܬ ܥܓܪܐ ܘܟܘܬܠܐ ܘܣܡܘܩܘܬܐ ܘܓܘܢܐ ܘܕܪܬܚܡܘܬܐ ܘܛܠܝܗܝ ܘܥܘܡܪܝܗܝ. ܫܩܠ ܗܘܐ ܠܢ ܡܫܩܠܐ ܕܛܪܣ ܒܝܗ ܦܠܝܛܐ، ܐܡܪܢ ܩܕܡܝܐ ܛܪܣ ܐܝܟ ܒܘܬܬܐ ܓܘܪܐ ܡܢ ܗܘܩܐ ܘܐܘܩܐ. ܘܫܩܠ ܗܘܐ ܠܢ ܡܫܩܠܐ ܕܦܠܝܛܐ ܡܬܢܩܦܢܐ ܪܫܝܐ، ܐܡܪܢ ܐܘܐ ܡܫܩܠܐ ܝܠܗ ܡܫܩܠܐ ܬܪܝܢܐ ܡܢ ܛܪܣ ܕܦܠܝܛܐ، ܘܝܠܗ ܒܘܫ ܝܪܝܟܐ ܡܢ ܕܘܪܬܐ ܕܚܝܘܬܐ ܕܦܠܝܛܐ ܘܦܝܫܐ ܡܫܡܗܬܐ ܣܘܗܝܬܐ ܪܫܝܬܐ. ܐܡܪܢ ܓܘ ܕܐܘܐ ܡܫܩܠܐ ܝܡܘܠܕ ܬܘܩܦܐ ܓܘ ܠܒܐ ܕܦܠܝܛܐ، ܕܐܟܝ ܝܡܚܝܕܝ ܢܬܪܐ ܕܗܝܕܪܘܓܝܢ، ܛܪܣܝ ܠܗ ܢܬܪܐ ܕܗܝܠܝܘܡ. ܐܝܐ ܥܡܠܝܬܐ ܝܡܪܦܝܐ ܚܕܟܡܐ ܪܒܐ ܪܒܬܐ ܡܢ ܬܘܩܦܐ، ܘܕܐܘܐ ܡܫܩܠܐ ܡܫܚܠܦ ܥܓܪܐ ܕܦܠܝܛܐ ܡܬܢܩܦܢܐ ܪܫܝܐ، ܐܝܢܐ ܠܐ ܡܫܚܠܦ ܪܒܐ، ܗܘ ܫܘܚܠܦܐ ܒܨܘܪܐ. ܘܟܡܐ ܕܐܝܬ ܬܡܐ ܢܬܪܐ ܕܗܝܕܪܘܓܝܢ ܗܘܝ ܐܡܝܢܐ ܡܚܝܘܕܐ ܠܗ ܢܬܪܐ ܕܗܝܠܝܘܡ. ܐܬܚ ܡܫܩܠܐ ܐܚܪܢܐ ܡܢ ܕܘܪܬܐ ܕܚܝܘܬܐ ܕܦܠܝܛܐ، ܝܠܗ ܦܠܝܛܐ ܥܡܠܝܩܐ ܘܦܠܝܛܐ ܣܓܝܐܐ. ܒܬܪ ܡܬܢܩܦܢܐ ܪܫܝܐ، ܐܬܐ ܥܒܪ ܦܠܝܛܐ ܓܘ ܡܫܩܠܐ ܬܠܝܬܝܐ ܡܢ ܕܘܪܬܐ ܕܚܝܘܬܗ، ܦܐܫ ܥܡܠܝܩܐ ܣܡܘܩܐ. ܚܙܚ ܕܐܟܝ ܦܐܫ ܠܗ ܥܡܠܝܩܐ ܣܡܘܩܐ. ܥܡܠܝܩܐ ܣܡܘܩܐ ܡܘܕܝ ܝܠܗ؟ ܝܠܗ ܦܠܝܛܐ ܡܬܚ ܘܩܐܪ ܐܝܡܢ ܕܦܪܩ ܟܠ ܗܝܕܪܘܓܝܢ. ܐܡܪܝܢܝ، ܓܘ ܡܫܩܠܐ ܬܪܝܢܐ ܡܘܕܝ ܥܒܕ؟ ܟܡܐ ܕܐܝܬ ܗܝܕܪܘܓܝܢ، ܡܚܝܕܝ ܢܬܪܐ ܕܐܘܐ ܗܝܕܪܘܓܝܢ ܕܡܛܪܣܝ ܠܗ ܢܬܪܐ ܕܗܝܠܝܘܡ. ܒܬܪ ܡܐ ܕܦܪܩܝ ܟܠ ܢܬܪܐ ܕܗܝܕܪܘܓܝܢ، ܡܚܝܕܝ ܡܚܕܕܐ ܡܛܪܣܝ ܠܗ ܢܬܪܐ ܕܗܝܠܝܘܡ، ܡܘܕܝ ܦܐܫ ܒܐܘܐ ܦܠܝܛܐ؟ ܝܡܬܚ ܘܩܐܪ. ܝܡܬܚ ܘܩܐܪ. ܒܫܘܠܡܐ ܡܥܒܕ ܡܛܠܚܬܐ ܕܗܝܕܪܘܓܝܢ ܓܘ ܟܪܡܫܬܐ ܕܩܘܢܛܪܘܢ ܕܦܠܝܛܐ. ܡܘܕܝ ܒܪܐ؟ ܒܬܪ ܡܐ ܕܦܪܩܝ ܟܠ ܢܬܪܐ ܕܗܝܕܪܘܓܝܢ، ܡܘܕܝ ܒܪܐ؟ ܩܘܢܛܪܘܢ ܕܐܘܐ ܦܠܝܛܐ ܡܟܪܡܫ. ܡܟܪܡܫ ܩܘܢܛܪܘܢ ܕܐܘܐ ܦܠܝܛܐ. ܓܘ ܕܐܝܐ ܡܟܪܡܫܬܐ ܕܐܘܐ ܦܠܝܛܐ، ܓܘ ܕܐܝܐ ܡܟܪܡܫܬܐ ܕܩܘܢܛܪܘܢ ܕܐܘܐ ܦܠܝܛܐ ܡܘܕܝ ܒܪܐ؟ ܒܙܝܕ ܟܣܝܐ ܐܪܥܝܐ ܘܩܐܪ ܡܛܪܣ ܥܡܠܝܩܐ ܣܡܘܩܐ. ܝܥܢܝ ܕܐܟܝ ܝܠܗ ܛܪܣ ܥܡܠܝܩܐ ܣܡܘܩܐ؟ ܐܝܡܢ ܕܝܠܗ، ܐܚܢܝ ܠܐ ܐܡܪܢ ܓܘ ܡܫܩܠܐ ܕܡܬܢܩܦܢܐ ܪܫܝܐ، ܝܡܚܝܕܝ ܟܠ ܢܬܪܐ ܕܗܝܕܪܘܓܝܢ ܡܛܪܣܝ ܠܗ ܢܬܪܐ ܕܗܝܠܝܘܡ. ܦܐ ܐܝܡܢ ܕܦܪܩܝ ܟܠ ܢܬܪܐ ܕܗܝܕܪܘܓܝܢ ܘܡܚܝܕܝ ܡܛܪܣܝ ܠܗ ܗܝܠܝܘܡ، ܩܘܢܛܪܘܢ ܕܐܘܐ ܦܠܝܛܐ ܡܟܪܡܫ. ܦܐ ܟܡܐ ܕܡܟܪܡܫ أكيد ܟܣܝܐ ܕܝܗ ܒܪܝܐ ܦܐܫ ܒܘܫ ܪܒܐ. ܝܥܢܝ ܠܐ ܫܩܠ ܠܗ ܟܣܐ ܪܒܐ، ܝܡܟܪܡܫ ܝܥܢܝ ܦܐܫ ܒܘܫ ܙܘܪܐ، ܦܐ أكيد ܟܣܝܐ ܕܝܗ ܒܪܝܐ ܦܐܫ ܒܘܫ ܪܒܐ ܘܩܐܪ. ܡܘܕܝ ܡܛܪܣܝ ܬܡܐ؟ ܡܛܪܣ ܠܗ ܥܡܠܝܩܐ ܣܡܘܩܐ ܐܘ ܦܠܝܛܐ ܣܓܝܐܐ ܣܡܘܩܐ. ܗܣ ܡܘܕܝ ܝܠܗ ܦܘܪܫܢܐ ܒܝܢ ܕܦܐܫ ܥܡܠܝܩܐ ܣܡܘܩܐ ܝܢ ܦܐܫ ܦܠܝܛܐ ܣܓܝܐܐ ܣܡܘܩܐ؟ ܥܡܠܝܩܐ ܣܡܘܩܐ ܝܠܗ ܒܘܫ ܓܘܪܐ ܡܢ ܫܡܫܐ ܒ10 ܓܗ̈ܐ ܐܘ ܝܬܝܪ. ܐܝܡܢ ܝܥܢܝ ܐܢ ܦܐܫ ܝܢܐ ܓܘܪܘܬܐ ܕܐܘܐ ܦܠܝܛܐ، ܝܥܢܝ ܐܘܐ ܦܠܝܛܐ ܐܢ ܦܝܫܠܗ ܒܘܫ ܓܘܪܐ ܡܢ ܫܡܫܐ ܒ10 ܓܗ̈ܐ ܐܘ ܝܬܝܪ، ܝܥܢܝ ܗܘ ܝܠܗ ܦܠܝܛܐ ܥܡܠܝܩܐ ܣܡܘܩܐ. ܐܢ ܦܝܫܠܗ ܒܘܫ ܓܘܪܐ ܡܢ ܫܡܫܐ ܒ100 ܓܗ̈ܐ، ܗܘ ܝܠܗ ܦܠܝܛܐ ܣܓܝܐܐ ܣܡܘܩܐ. واضح ܝܠܗ؟ ܐܢ ܦܝܫܠܗ ܦܠܝܛܐ ܒܘܫ ܓܘܪܐ ܡܢ ܫܡܫܐ ܒ10 ܓܗ̈ܐ ܐܘ ܝܬܝܪ، 10، ܝܥܢܝ ܗܘ ܝܠܗ ܦܠܝܛܐ ܥܡܠܝܩܐ ܣܡܘܩܐ. ܐܢ ܦܝܫܠܗ ܒܘܫ ܓܘܪܐ ܡܢ ܫܡܫܐ ܒ100 ܓܗ̈ܐ، ܝܥܢܝ ܗܘ ܝܠܗ ܦܠܝܛܐ ܣܓܝܐܐ ܣܡܘܩܐ. ܐܡܪܢ 10 ܓܗ̈ܐ ܐܘ ܝܬܝܪ ܝܠܗ ܦܠܝܛܐ ܣܡܘܩܐ، ܘܐܢ ܗܘ 100 ܓܗ̈ܐ ܒܘܫ ܓܘܪܐ ܡܢ ܫܡܫܐ، ܗܘ ܦܠܝܛܐ ܣܓܝܐܐ ܣܡܘܩܐ. ܟܪܝܐ ܚܘܪܐ. ܓܘ ܡܫܩܠܐ ܫܘܠܡܐ ܕܕܘܪܬܐ ܕܚܝܘܬܐ ܕܦܠܝܛܐ ܦܐܫ ܐܘܕܫܢܐ ܦܠܝܛܐ ܕܐܝܬ ܠܗ ܟܘܬܠܐ ܕܫܡܫܐ، ܐܘ ܟܘܬܠܐ ܒܘܫ ܙܥܘܪܐ ܐܝܟ ܟܪܝܐ ܚܘܪܐ. ܐܡܪܢ ܓܘ ܕܐܘܐ ܡܫܩܠܐ ܗܘ ܒܘܫ ܓܘܪܐ ܡܢ ܫܡܫܐ 10 ܓܗ̈ܐ ܝܢ 100 ܓܗ̈ܐ. ܐܝܢܐ ܐܝܡܢ ܕܦܐܫ ܝܢܐ ܟܘܬܠܐ ܕܐܘܐ ܦܠܝܛܐ ܐܝܟ ܟܘܬܠܐ ܕܫܡܫܐ ܝܢ ܚܕܟܡܐ ܒܘܫ ܙܥܘܪܐ ܡܢ ܫܡܫܐ، ܦܐܫ ܡܫܡܗܐ ܟܪܝܐ ܚܘܪܐ. ܡܘܕܝ ܝܠܗ ܟܪܝܐ ܚܘܪܐ؟ ܝܠܗ ܦܠܝܛܐ ܙܥܘܪܐ ܫܚܝܢܐ، ܐܝܬ ܠܗ ܩܘܢܛܪܘܢ ܦܝܫܢܐ ܡܢ ܦܠܝܛܐ ܥܬܝܩܐ. ܡܘܕܝ ܝܠܗ ܟܪܝܐ ܚܘܪܐ؟ ܐܝܢܝ ܝܠܗ ܟܪܝܐ ܚܘܪܐ؟ ܐܝܡܢ ܕܐܘܐ ܦܠܝܛܐ ܣܡܘܩܐ، ܐܘ ܦܠܝܛܐ ܥܡܠܝܩܐ ܣܡܘܩܐ، ܝܢ ܦܠܝܛܐ ܣܓܝܐܐ ܣܡܘܩܐ، ܐܝܡܢ ܕܩܘܢܛܪܘܢ ܕܝܗ ܡܟܪܡܫ، أكيد ܟܬܠܐ ܕܗܘ ܦܠܝܛܐ ܦܐܫ ܒܘܫ ܙܥܘܪܐ، ܦܐܫ ܒܥܓܪܐ، ܦܐܫ ܕܐܟܝ ܟܬܠܐ ܕܫܡܫܐ، ܝܢ ܚܕܟܡܐ ܒܘܫ ܙܥܘܪܐ ܡܢ ܫܡܫܐ، ܘܗܘܐ ܫܚܝܢܐ ܪܒܐ، ܗܘܐ ܙܥܘܪܐ ܘܫܚܝܢܐ ܪܒܐ. ܩܢܛܪܘܢ ܕܝܗ ܡܢ ܡܘܕܝ ܢܛܪܣܐ؟ ܡܢ ܦܠܝܛܐ ܗܘ ܥܬܝܩܐ. ܐܘܐ ܦܠܝܛܐ ܠܝܬ ܦܝܫܐ ܓܘ ܕܝܗ hydrogen، ܣܒܒ ܐܡܝܪܢ ܐܝܡܢ ܕܚܠܨ hydrogen، ܟܠ ܦܐܫ helium ܗܝ ܡܟܪܡܫ. ܦܐ ܟܪܝܐ ܚܘܪܐ ܠܐ ܗܘܐ ܦܝܫܐ ܠܐܟܐ hydrogen، ܦܠܐ ܡܨܐ ܡܘܠܕ ܬܘܩܦܐ ܐܘܪܚܐ ܕܢܬܪܐ ܕhydrogen ܬܪܨܬܐ ܕܢܬܪܐ ܕhelium. ܐܟܐ ܡܕܡ ܠܝܬ ܠܝ hydrogen، ܦܐ ܢܬܪܐ ܕhydrogen ܠܐ ܡܚܝܕܝ ܡܢ ܚܕܕܐ ܘܠܐ ܡܬܪܨܝ ܠܢܬܪܐ ܕhelium ܘܠܐ ܡܨܝ ܡܘܠܕܬܐ ܕܬܘܩܦܐ. ܐܘܐ ܟܪܝܐ ܚܘܪܐ ܡܙܠܓܢ، ܝܥܢܝ ܐܝܬ ܠܗ ܙܠܓܐ، ܡܨܝ ܡܙܠܓܢ ܡܠܝܪ̈ܐ ܕܫܢ̈ܐ ܩܕܡ ܩܐܪ ܟܠܢܐܝܬ. ܝܥܢܝ ܚܙܘ ܟܡܐ ܝܠܗ ܕܘܪܬܐ ܕܚܝܘܬܐ ܕܦܠܝܛܐ، ܟܡܐ ܝܠܗ ܝܥܢܝ ܚܝܘܬܐ ܕܦܠܝܛܐ ܝܪܝܟܬܐ، ܝܡܬܚܝ ܡܠܝܪ̈ܐ ܕܫܢ̈ܐ. بحيث ܒܣ ܓܘ مرحلة، ܓܘ ܡܫܩܠܐ ܕܟܪܝܐ ܚܘܪܐ، ܙܠܓܐ، ܡܨܐ ܟܪܝܐ ܚܘܪܐ ܡܦܠܛ ܙܠܓܐ ܡܬܚܐ ܕܡܠܝܪ̈ܐ ܕܫܢ̈ܐ ܩܕܡ ܕܩܐܪ ܟܠܢܐܝܬ. واضح ܝܠܗ؟ ܐܡܪܢ ܟܪܝܐ ܚܘܪܐ ܝܠܗ ܡܫܩܠܐ ܫܘܠܡܝܐ ܡܢ ܕܘܪܬܐ ܕܚܝܘܬܐ ܕܦܠܝܛܐ. ܐܝܡܢ ܕܦܐܫ ܟܬܠܐ ܕܐܢܐ ܦܠܝܛܐ ܐܝܟ ܟܬܠܐ ܕܫܡܫܐ ܝܢ ܚܕܟܡܐ ܒܘܫ ܙܥܘܪܐ ܡܢ ܫܡܫܐ، ܦܐܫ ܡܫܡܗܐ ܟܪܝܐ ܚܘܪܐ. ܡܘܕܝ ܝܠܗ ܟܪܝܐ ܚܘܪܐ؟ ܝܠܗ ܦܠܝܛܐ ܙܥܘܪܐ ܘܫܚܝܢܐ. ܩܢܛܪܘܢ ܕܝܗ ܗܪ ܝܠܗ ܡܢ ܕܗܘ ܦܠܝܛܐ ܥܬܝܩܐ، ܝܥܢܝ ܦܠܝܛܐ ܥܡܠܝܩܐ ܣܡܘܩܐ ܝܢ ܦܠܝܛܐ ܣܓܝܐܐ ܣܡܘܩܐ. ܘܐܟܐ ܠܝܬ ܠܢ hydrogen ܦܝܫܐ ܕܡܚܝܕܝ ܢܬܪܐ ܕܝܗ ܕܡܬܪܨܝ ܠܗ helium، ܕܡܨܝ ܡܘܠܕܝ ܬܘܩܦܐ. ܘܐܘܐ ܟܪܝܐ ܚܘܪܐ ܐܡܪܢܝ، ممكن ܝܠܗ ܟܪܝܐ ܚܘܪܐ ܕܙܠܓܐ ܡܠܝܪ̈ܐ ܕܫܢ̈ܐ، احتمال ܗܘܐ ܡܙܠܓܘܢܐ، ܝܥܢܝ ܗܘܐ ܐܢܐ ܙܠܓܐ ܡܬܚܐ ܕܡܠܝܪ̈ܐ ܕܫܢ̈ܐ ܩܕܡ ܕܩܐܪ ܟܠܢܐܝܬ. ܐܙܚ ܥܕܢܐ ܕܣܝܒܝ ܦܠܝܛܐ. ܐܚܢܝ ܐܡܪܢܝ ܦܠܝܛܐ ܓܘ ܡܫܩܠܐ ܕܢܩܝܦܘܬܐ ܪܫܝܬܐ ܗܘܝ ܙܒܢܐ ܝܪܝܟܐ، ܝܥܢܝ ܓܘ ܕܐܘܐ ܡܫܩܠܐ ܗܘܝ ܒܘܫ ܝܪܝܟܬܐ ܕܘܪܬܐ ܕܚܝܘܬܝܗܝ. ܒܣ ܐܝܢܐ ܗܪ ܐܝܬܠܗ ܫܘܠܡܐ، ܝܥܢܝ ܗܪ بالنهاية ܗܝ ܣܝܒܝ، ܗܪ نهاية ܣܝܒܝ، ܘܕܐܟܝ ܕܐܡܪܝ ܦܪܩܝ ܕܡܬܪܨܝ ܠܗ ܚܕܟܡܐ ܦܠܝܛܐ ܐܚܪܢܐ ܚܕܬܐ. ܐܝܡܢ ܕܦܝܫܝ، ܐܝܡܢ ܕܗܘܝ ܦܠܝܛܐ ܡܨܥܝܐ، ܦܠܝܛܐ ܡܨܥܝܐ ܕܐܟܝ ܕܝܢ ܕܐܟܝ ܫܡܫܐ، ܦܝܫܝ ܦܠܝܛܐ ܥܡܠܝܩܐ ܣܡܘܩܐ ܝܢ ܟܪܝܐ ܚܘܪܐ، ܦܝܫܝ، ܦܚܠܬܐ، ܦܝܫܝ ܥܡܠܝܩܐ ܣܡܘܩܐ ܘبعدين ܦܝܫܝ ܟܪܝܐ ܚܘܪܐ. ܐܝܡܢ ܕܗܘܝ ܦܠܝܛܐ ܡܨܥܝܐ، ܝܥܢܝ ܠܐ ܗܘܝ ܓܘܪܐ ܪܒܐ، ܝܥܢܝ ܗܘܝ ܡܨܥܝܐ ܕܐܟܝ ܫܡܫܐ. ܡܘܕܝ ܦܝܫܝ؟ ܝܥܢܝ ܕܐܟܝ ܟܬܠܐ ܕܫܡܫܐ. ܡܘܕܝ ܦܝܫܝ؟ ܦܝܫܝ ܦܠܝܛܐ ܥܡܠܝܩܐ ܣܡܘܩܐ ܘبعدين ܦܝܫܝ ܟܪܝܐ ܚܘܪܐ. ܐܝܢܐ ܐܝܬܠܢ ܚܕܟܡܐ ܦܠܝܛܐ ܝܠܗ ܒܘܫ ܓܘܪܐ ܪܒܐ ܡܢ ܫܡܫܐ. ܐܢܐ ܡܘܕܝ ܒܪܐ ܒܝܗܝ؟ ܝܥܢܝ ܠܐ ܦܝܫܝ ܥܡܠܝܩܐ ܣܡܘܩܐ ܘبعدين ܦܝܫܝ ܟܪܝܐ ܚܘܪܐ. ܐܢܐ ܡܬ ܗܘܝ ܓܘܪܐ ܪܒܐ، احتمال ܦܩܥܝ ܬܩܝܦܘܬܐ، ܝܥܢܝ ܦܩܥܝ ܒܩܥܬܐ ܚܝܠܢܬܐ. ܘܕܐܝܐ ܒܩܥܬܐ ܕܝܗ ܚܝܠܢܬܐ ܝܡܦܠܛܝ ܚܕ ܟܢܘܫܬܐ ܡܢ ܓܘܫܡܐ ܢܘܟܪܝܐ ܓܘ ܪܩܝܥܐ. ܐܡܪܢܝ ܐܢ ܦܠܝܛܐ ܕܗܘܝ ܡܨܥܝܐ، ܝܥܢܝ ܕܐܟܝ ܫܡܫܐ، ܝܦܝܫܝ ܥܡܠܝܩܐ ܣܡܘܩܐ، بعدين ܦܝܫܝ ܟܪܝܐ ܚܘܪܐ. ܒܣ ܐܝܢܐ ܐܝܬܠܢ ܚܕܟܡܐ ܦܠܝܛܐ ܪܒܐ ܒܘܫ ܓܘܪܐ ܝܠܗ ܡܢ ܫܡܫܐ. ܐܢܐ ܡܘܕܝ؟ احتمال ܦܩܥܝ ܘܒܩܥܬܐ ܕܝܗ ܗܘܝܐ ܪܒܐ ܚܝܠܢܬܐ. ܐܝܡܢ ܕܦܩܥܝ ܝܡܦܠܛܝ ܚܕ ܟܢܘܫܬܐ ܡܢ ܓܘܫܡܐ ܢܘܟܪܝܐ ܓܘ ܪܩܝܥܐ ܝܢ ܟܣܝܐ ܐܪܥܝܐ. ܡܘܕܝ ܝܠܗ ܓܘܫܡܐ ܢܘܟܪܝܐ؟ ܚܕ ܬܢܬܢܐ ܪܒܐ، ܦܠܝܛܐ ܢܝܘܬܪܘܢܝܐ، ܘܪܦܨܐ ܙܠܓܢܝܐ ܘܒܙܥܐ ܟܘܢܐ. ܒܐܬܚܢܝ ܒܚܕ ܬܢܬܢܐ ܪܒܐ. ܐܡܪܢ ܐܝܬܠܢ ܦܠܝܛܐ ܓܘܪܐ ܘܐܝܬܠܢ ܦܠܝܛܐ ܡܨܥܝܐ ܝܠܗ. ܐܡܪܢ ܐܢܐ ܦܠܝܛܐ ܓܘܪܐ احتمال ܦܩܥܝ. ܐܢܐ ܦܠܝܛܐ ܓܘܪܐ، hydrogen ܕܝܗܝ ܒܘܫ ܦܪܩܝ ܠܗ ܒܣܪܗܒܐ ܡܢ ܦܠܝܛܐ ܕܝܗ ܕܐܟܝ ܫܡܫܐ. ܐܡܪܢܝ ܦܠܝܛܐ ܓܘܪܐ ܦܪܩܝ ܠܗ hydrogen ܕܝܗܝ ܒܘܫ ܒܣܪܗܒܐ ܓܘܪܐ ܡܢ ܦܠܝܛܐ ܕܝܠܗ ܕܐܟܝ ܫܡܫܐ. ܐܝܐ عملية ܕܦܪܩܬܐ ܕhydrogen، ܝܥܢܝ ܡܘܕܝ ܩܨܕܢ؟ ܐܡܪܢܝ ܝܡܚܝܕܝ ܢܬܪܐ ܕhydrogen ܡܬܪܨܝ ܠܗ ܢܬܪܐ ܕhelium. ܐܝܐ عملية ܡܘܕܝ ܡܦܠܛܐ؟ ܡܦܠܛܐ ܡܝܘܬܐ ܪܒܬܐ ܡܢ ܬܘܩܦܐ. ܦܐ ܬܘܩܦܐ ܕܦܠܛ ܡܢ ܦܠܝܛܐ ܪܒܐ ܗܘܐ ܒܘܫ ܪܒܐ ܡܢ ܡܐ ܕܡܦܠܛܝ ܠܗ ܦܠܝܛܐ ܐܚܪܢܐ ܐܝܟ ܫܡܫܐ. ܬܘܩܦܐ ܕܦܠܛ ܡܢ ܦܠܝܛܐ، ܬܘܩܦܐ ܕܡܘܠܕܝ ܠܗ ܦܠܝܛܐ ܓܘܪܐ ܝܢ ܦܠܝܛܐ ܪܒܐ، ܗܘ ܒܘܫ ܪܒܐ ܡܢ ܬܘܩܒܐ ܕܡܘܠܕܝ ܠܗ ܦܠܝܛܐ ܐܚܪܢܐ ܐܝܟ ܫܡܫܐ. ܕܡܘܕܝ؟ لأن ܦܠܝܛܐ ܓܘܪܐ ܒܘܫ ܦܪܩܝ ܠܗ hydrogen ܕܝܗ ܒܣܘܪܗܒܐ. فعملية ܕܦܪܩܬܐ ܕhydrogen ܐܡܪܢ ܝܥܢܝ ܡܘܕܝ؟ ܝܥܢܝ ܡܚܝܕܝ ܢܘܬܪܐ ܕhydrogen، ܡܛܪܣܝ ܠܗ ܢܘܬܪܐ ܕhelium. ܘܐܝܐ عملية ܦܠܛܐ ܠܗ ܟܡܝܘܬܐ ܪܒܬܐ ܡܢ ܬܘܩܒܐ. ܡܢ ܕܡܦܠܛܐ ܟܡܝܘܬܐ ܪܒܬܐ ܡܢ ܬܘܩܒܐ، ܝܥܢܝ ܐܝ ܦܝܫܐ ܒܘܫ ܫܚܝܢܐ ܪܒܐ. ܘܐܦܢ ܕܦܠܝܛܐ ܪܒܐ ܡܦܠܛܐ ܝܢܐ ܟܡܝܘܬܐ ܕܬܘܩܒܐ ܪܒܐ ܘܗܘܝ ܫܚܝܢܐ ܪܒܐ، ܐܝܢܐ ܥܘܡܪܝܗܝ ܠܐ ܝܠܗ ܪܒܐ ܝܪܝܟ. ܐܝܢܐ ܥܘܡܪܝܗܝ ܠܐ ܝܠܗ ܪܒܐ ܝܪܝܟܐ بالنسبة ܠܦܠܝܛܐ ܐܚܪܢܐ. ܐܦܢ ܝܪܝܟܐ ܝܠܗ، احتمال ܐܚܢܢ ܠܐ ܝܘܚ ܒܐܡܪܐ ܐܡܢܝ ܚܝܘܬܐ ܕܦܠܝܛܐ ܡܠܝܪ̈ܐ ܕܫܢ̈ܐ، مثلا ܐܡܪܚ احتمال ܐܢܝ ܚܝܝ ܒܘܫ أقل. ܐܦܢ ܚܝܘܬܐ ܗܘܝܐ ܝܪܝܟܬܐ، ܝܥܢܝ ܥܘܡܪܐ ܕܝܗ ܗܘܐ ܝܪܝܟܐ. ܒܣ بالنسبة ܠܦܠܝܛܐ ܐܚܪܢܐ ܕܝܠܗ ܚܕܟܡܐ ܒܘܫ ܙܥܘܪܐ ܡܢܝܗܝ، ܥܘܡܪܐ ܕܝܗ ܗܘܐ ܚܕܟܡܐ ܒܘܫ ܟܪܝܐ. ܝܥܢܝ ܠܐ ܗܘܐ ܠܗ ܥܘܡܪܐ ܝܪܝܟܐ. ܦܠܝܛܐ ܪܒܐ ܒܘܚܡܐ ܥܡ ܦܠܝܛܐ ܐܚܪܢܐ ܠܐ ܗܘܐ ܠܗ ܥܘܡܪܐ ܝܪܝܟܐ. ܐܡܪܢ ܐܘܐ ܦܠܝܛܐ ܪܒܐ احتمال ܦܩܥ ܐܝܡܢ ܡܬܚܐ ܕܫܘܠܡܐ ܕܚܝܘܬܐ. ܘܕܐܝܐ ܦܩܥܬܐ ܕܝܗ ܡܘܕܝ ܥܒܕ؟ ܡܦܠܛ ܙܠܓܐ ܓܘܪܐ ܣܡܘܩܐ. ܐܘܐ ܙܠܓܐ ܓܘܪܐ ܣܡܘܩܐ ܩܪܝ ܠܗ ܫܡܐ ܕܝܗ ܡܚܬܬܢܐ ܪܒܐ. ܦܠܛ ܙܠܓܐ ܪܒܐ ܓܘܪܐ ܘܣܡܘܩܐ، ܦܐܫ ܡܫܡܗܐ ܡܚܬܬܢܐ ܪܒܐ. ܐܘܐ ܡܚܬܬܢܐ ܪܒܐ ܡܢ ܕܐܝܟܐ ܐܬܐ ܠܗ؟ ܒܪܐ ܠܗ ܚܕ ܦܩܥܬܐ ܓܘ ܦܠܝܛܐ، ܬܠܚ ܠܗ ܓܘ ܕܐܘܐ ܦܠܝܛܐ، ܘܡܪܘܦܐ ܠܗ ܛܒܩܐ ܒܪܝܐ ܓܘ ܪܩܝܥܐ. ܡܘܕܝ ܡܪܘܦܐ ܠܗ؟ ܡܪܘܦܐ ܠܗ ܙܠܓܐ ܪܒܐ ܓܘܪܐ. ܡܪܘܦܐ ܠܗ ܚܕ ܙܠܓܐ ܪܒܐ ܓܘܪܐ ܘܣܡܘܩܐ. ܡܪܘܦܐ ܠܗ ܚܕ ܙܠܓܐ ܪܒܐ ܓܘܪܐ ܘܣܡܘܩܐ. ܕܐܟܝ ܕܐܘܐ ܕܚܙܝܐ ܝܠܗ ܠܐܟܐ، ܐܘܐ ܦܩܥ ܠܗ ܦܠܝܛܐ ܘܦܠܛ ܚܕ ܙܠܓܐ ܪܒܐ ܓܘܪܐ ܘܣܡܘܩܐ ܓܘ ܪܩܝܥܐ. ܐܝܐ ܦܩܥܬܐ ܗܘܝܐ ܪܒܐ ܚܝܠܢܬܐ، بحيث ܐܝܐ ܣܡܘܩܘܬܐ ܦܠܛܐ ܡܢ ܕܐܘܐ ܦܠܝܛܐ ܕܦܩܥ ܠܗ ܝܢ ܩܡ ܬܪܨ ܠܗ ܡܚܬܬܢܐ ܪܒܐ، ܗܘܝܐ ܪܒܐ ܚܝܠܢܬܐ، بحيث ܗܘܝܐ ܒܘܫ ܡܪܐ ܣܡܘܩܘܬܐ ܡܢ ܩܘܕܐ ܒܓܡܝܪܘܬܐ. ܩܘܕܐ ܡܘܕܝ ܝܠܗ؟ ܝܠܗ ܚܕ ܟܢܘܫܬܐ ܪܒܐ ܓܘܪܬܐ ܡܢ ܦܠܝܛܐ، ܝܠܗ ܡܬܪܨܝ ܠܗ ܚܕ ܩܘܕܐ، ܚܪܬܐ ܒܬ ܫܩܠܚ ܠܗ. ܝܥܢܝ احتمال ܡܠܝܘܢ ܕܩܘܕܐ، ܚܕ ܟܢܘܫܬܐ ܬܡ ܬܪܨܬܐ ܡܠܝܘܢ ܡܢ ܩܘܕܐ، ܝܠܗ ܡܬܪܨܝ ܠܗ ܦܚܠܬܐ. ܟܢܘܫܬܐ ܬܡ ܬܪܨܬܐ ܡܢ ܡܠܝܘܢ ܦܠܝܛܐ، ܝܠܗ ܡܬܪܨܐ ܠܗ ܚܕ ܩܘܕܐ. ܦܐܘ ܡܚܬܬܢܐ ܪܒܐ ܗܝ ܡܪܦܐ ܣܡܘܩܘܬܐ ܗܘܝܐ ܒܘܫ ܪܒܬܐ ܡܢ ܚܕ ܩܘܕܐ كامل ܐܬܝ ܠܗ ܡܬܘܪܨܐ ܡܢ ܡܠܝܘܢ ܕܦܠܝܛܐ. ܝܥܢܝ ܚܙܘ، ܒܗܪܐ ܕܦܠܛ ܡܢ ܡܠܝܘܢ ܕܦܠܝܛܐ، ܗܘ ܒܘܫ ܒܨܘܪܐ ܣܡܘܩܘܬܐ ܕܝܗ ܡܢ ܙܠܓܐ ܕܦܠܛܝ ܡܢ ܒܩܥܬܐ ܕܕܐܘܐ ܦܠܝܛܐ ܪܒܐ. ܘܗܘܝ ܣܡܘܩܘܬܐ ܕܝܗ ܒܘܫ ܪܒܬܐ ܠܡܢܝܢܐ ܡܢ ܝܘܡܢ̈ܐ. ܡܚܙܘܝܐ ܝܠܗ ܝܥܢܝ ܘܐܣܟܝܡܐ ܬܠܬܐ ܕܐܟܝ ܝܠܗ ܦܠܛܐ ܠܗ ܐܘܐ ܡܚܬܬܢܐ ܪܒܐ. ܐܡܪܢ ܡܢ ܕܐܝܟܐ ܝܠܗ ܡܚܬܬܢܐ ܪܒܐ؟ ܐܢܐ ܦܠܝܛܐ ܓܘܪܐ ܗܘܐ ܠܗ ܒܩܥܝܐ، ܦܠܘܛܐ ܠܗ ܚܕ ܙܠܓܐ ܪܒܐ ܓܘܪܐ ܘܣܡܘܩܐ، ܘܗܘ ܕܝܠܗ ܡܚܬܬܢܐ ܪܒܐ. ܡܢ ܕܐܝܟܐ ܝܠܗ ܐܡܪܢ؟ ܐܝܡܢ ܕܝܠܗ ܒܩܥܝܐ ܐܘܐ ܦܠܝܛܐ ܪܒܐ ܬܠܚܐ، ܡܬܪܘܣܐ ܙܠܓܐ ܡܪܦܐ ܠܗ ܛܒܩܐ ܕܝܗ ܒܪܝܐ ܓܘ ܕܪܩܝܥܐ. ܘܐܙܚ ܢܝ ܦܠܝܛܐ ܢܝܘܬܪܘܢܝܐ ܘܪܦܣܐ ܙܠܓܢܝܐ. ܐܘ ܡܚܬܬܢܐ ܪܒܐ احتمال ܦܐܫ ܠܗ ܦܠܝܛܐ ܢܝܘܬܪܘܢܝܐ، ܝܢ ܒܬ ܫܩܠܚ ܢܝ ܦܐܫ ܠܗ ܒܙܥܐ ܟܘ. ܚܙܚ ܕܐܟܝ ܐܘ ܡܚܬܬܢܐ ܪܒܐ ܦܐܫ ܦܠܝܛܐ ܢܝܘܬܪܘܢܝܐ ܘܪܦܣܐ ܙܠܓܢܝܐ. ܒܬܪ ܡܐ ܕܦܐܫ ܡܚܬܬܢܐ ܪܒܐ، ܡܘܕܝ ܦܐܫ؟ ܩܢܛܪܘܢ ܕܝܗ ܡܟܪܡܫ. ܩܢܛܪܘܢ ܕܝܗ ܡܟܪܡܫ، ܥܠ ܡܘܕ ܡܬܪܨ ܠܗ ܚܕ ܦܠܝܛܐ ܚܕܬܐ. طبعا ܐܦܢ ܦܠܝܛܐ ܚܕܬܐ ܡܢ ܕܐܝܟܐ ܝܠܗ ܐܬܝܐ؟ ܐܡܪܢ ܩܕܡ ܥܕܢܐ ܩܡ ܐܡܪܚ ܗܘܐ ܠܗ، ܝܠܗ ܬܪܝܨܐ ܡܢ ܦܝܫܢ̈ܐ ܕܦܠܝܛܐ ܐܚܪܢܐ ܥܬܝܩܐ. ܦܝܫܢ̈ܐ ܕܝܗܝ، ܝܢ ܦܪܬܘܚܐ ܕܝܗܝ، ܕܝܠܗ ܦܠܝܛܐ ܓܘ ܪܩܝܥܐ، ܘܠܐ ܡܚܘܝܕܝ ܡܚܕܕܐ ܡܬܪܨܝ ܠܗ ܚܕ ܦܠܝܛܐ ܚܕܬܐ. ܦܐ ܒܬܪ ܡܐ ܕܦܐܫ ܡܚܬܬܢܐ ܪܒܐ، ܡܘܕܝ ܒܬܪ ܒܗܘ ܡܚܬܬܢܐ ܪܒܐ؟ ܩܢܛܪܘܢ ܕܝܗ ܡܟܪܡܫ. ܡܟܪܡܫ ܝܥܢܝ ܦܐܫ ܒܘܫ ܙܥܘܪܐ. ܡܘܕܝ ܥܠ ܡܐ ܡܬܪܨ؟ ܡܬܪܨ ܚܕ ܦܠܝܛܐ ܚܕܬܐ. ܐܘ ܦܠܝܛܐ ܚܕܬܐ ܕܬܪܨ ܡܢ ܩܢܛܪܘܢ ܕܡܚܬܬܢܐ ܪܒܐ ܕܝܠܗ ܡܟܪܡܝܫܐ، ܟܬܠܐ ܕܝܗ ܗܘ ܬܪܝ ܓܗ̈ܐ ܠܟܬܠܐ ܕܫܡܫܐ. ܝܥܢܝ ܚܙܘ ܟܡܐ ܗܘ ܓܘܪܐ. ܚܙܘ ܗܘ ܐܡܪܢ ܦܠܝܛܐ ܪܒܐ ܝܠܗ، ܒܩܝܥ ܠܗ ܘܬܠܚ ܠܗ ܘܡܦܘܠܛ ܠܗ ܚܕ ܙܠܓܐ ܪܒܐ ܓܘܪܐ. ܐܘܐ، ܝܥܢܝ ܚܙܘ، ܦܠܝܛܐ ܝܠܗ ܬܠܝܚܐ ܘܝܠܗ ܦܠܝܛܐ ܡܚܕܬܢܐ ܪܒܐ. بعدين ܐܘ ܡܚܕܬܢܐ ܪܒܐ ܗܘܠ ܡܟܪܡܘܫܐ ܡܛܪܘܣ ܠܝ ܦܠܝܛܐ ܚܕܬܐ، ܘܐܘ ܦܠܝܛܐ ܚܕܬܐ ܒܘܫ ܓܘܪܐ ܝܠܗ ܡܫܡܫܐ ܬܪܝ ܓܗ̈ܐ، ܝܥܢܝ ܚܙܘ ܟܡܐ ܝܠܗ ܓܘܪܐ ܐܢܐ ܦܠܝܛܐ. ܙܥܦܝ ܓܘܫܡܢ̈ܬܐ ܓܘܝܐ ܕܠܒܐ ܕܦܠܝܛܐ ܥܠ ܕܒܫܬܐ ܡܛܪܣܬܐ ܕܢܝܘܬܪܘܢܐ. ܐܚܢܝ ܠܐ ܐܡܪܢ ܗܝ ܡܟܪܡܫ، ܡܘܕܝ ܝܠܗ ܐܘ ܡܢܕܝ ܕܝܠܗ ܫܒܩܐ ܐܘ ܦܠܝܛܐ ܕܡܟܪܡܫ. ܬܡܐ ܐܝܬܠܗ ܝܥܢܝ ܢܬܝܦܘܬܐ، ܐܝ ܢܬܝܦܘܬܐ ܗܘܠܗ ܫܒܩܐ ܕܡܟܪܡܫ. ܡܘܕܝ ܝܠܗ ܒܪܝܐ ܒܓܘܫܡܢ̈ܬܐ ܕܕܐܘܐ ܦܠܝܛܐ، ܐܕܝܠܗ ܓܘܝܐ ܕܕܐܘܐ ܦܠܝܛܐ؟ ܗܘܠܗ ܕܒܫܐ ܐܢܐ ܓܘܫܡܢ̈ܬܐ ܒܐܚܕܕܐ. ܡܘܕܝ ܝܠܗ ܫܒܩܐ ܐܢܐ ܓܘܫܡܢ̈ܬܐ ܕܕܒܫܝ ܒܐܚܕܕܐ؟ ܢܬܝܦܘܬܐ، ܡܛܪܘܣ ܠܝ ܢܝܘܬܪܘܢܐ. ܐܢܐ ܓܘܫܡܢ̈ܬܐ ܡܚܝܕܐ ܠܝ ܡܚܕܕܐ، ܘܟܠܗ ܐܢܐ ܓܘܫܡܢ̈ܬܐ ܕܝܠܗ ܬܡܐ ܦܝܫܝ ܠܗ ܢܝܘܬܪܘܢܐ. ܐܢܐ ܢܝܘܬܪܘܢܐ ܕܐܝܟܐ ܝܠܗ ܐܬܝܐ؟ ܡܢ ܕܒܫܬܐ ܕܐܠܟܬܪܘܢܐ ܒܬ ܦܪܘܬܘܢܐ. ܕܐܟܝ ܝܠܗ ܕܒܫܐ ܐܠܟܬܪܘܢܐ ܒܬ ܦܪܘܬܘܢܐ؟ ܢܬܝܦܘܬܐ، ܐܝܟ ܕܐܡܪܚ ܒܥܒܕܘܬܐ ܕܢܬܝܦܘܬܐ. ܡܕܟ ܐܘ ܦܠܝܛܐ ܦܐܫ ܡܫܡܗܐ ܦܠܝܛܐ ܢܝܘܬܪܘܢܝܐ. ܐܝܢܝ ܝܠܗ ܦܠܝܛܐ ܢܝܘܬܪܘܢܝܐ؟ ܐܝܡܢ ܕܐܢ ܓܘܫܡܢ̈ܬܐ ܕܗܘܝ ܓܘ ܕܝܗ ܟܠܝܗܝ ܗܘܝ ܢܝܘܬܪܘܢܐ. ܕܐܟܝ ܝܠܗ ܓܘܫܡܢ̈ܬܐ ܕܕܐܘܐ ܦܠܝܛܐ ܦܝܫܐ ܢܝܘܬܪܘܢܐ؟ ܗܘܠܗ ܕܒܫܐ ܐܠܟܬܪܘܢܐ ܒܬ ܦܪܘܬܘܢܐ ܒܥܒܕܘܬܐ ܕܢܬܝܦܘܬܐ. ܬܡܐ ܐܝܬܠܗ ܢܬܝܦܘܬܐ ܗܘܠܗ ܫܒܩܐ ܐܢܐ ܬܪܝ، ܦܪܘܬܘܢܐ ܘܐܠܟܬܪܘܢܐ ܕܒܫܐ ܒܐܚܕܕܐ ܘܥܒܕ ܠܗܢ ܢܝܘܬܪܘܢܐ. ܐܝܟܐ؟ ܓܘܝܐ ܕܕܐܘܐ ܦܠܝܛܐ. ܡܗܕܟ ܝܠܗ ܦܝܫܐ ܡܫܡܗܐ ܦܠܝܛܐ ܢܝܘܬܪܘܢܝܐ. ܐܡܪܢ، ܟܠܗ ܓܘܫܡܢ̈ܬܐ ܕܓܘ ܕܝܗ ܗܘܝ ܢܝܘܬܪܘܢܐ. ܕܐܟܝ ܦܝܫ ܠܗ ܢܝܘܬܪܘܢܐ؟ ܕܒܝܫ ܠܗ ܐܠܟܬܪܘܢܐ ܒܬ ܦܪܘܬܘܢܐ. ܐܢ ܝܗܘܐ ܦܠܝܛܐ ܢܝܘܬܪܘܢܝܐ ܦܬܠܘܢܝܐ. ܦܬܠܘܢܝܐ ܝܥܢܝ ܡܘܕܝ؟ ܝܥܢܝ ܡܦܪܬܠ، ܝܥܢܝ ܡܦܪܬܠ على السريع. ܐܚܢܝ ܠܐ ܐܡܪܢ ܓܘܫܡܢ̈ܬܐ ܕܓܘ ܕܝܗ ܟܠܗ ܦܝܫܝ ܢܝܘܬܪܘܢܐ، ܡܗܕܟ ܦܝܫܝ ܡܫܡܗܐ ܦܠܝܛܐ ܢܝܘܬܪܘܢܝܐ. ܐܢ ܐܘ ܦܠܝܛܐ ܢܝܘܬܪܘܢܝܐ ܗܘܐ ܦܬܠܘܢܝܐ، ܝܥܢܝ ܡܦܪܬܠ، ܡܘܕܝ ܦܐܫ ܫܡܐ ܕܝܗ؟ ܪܦܨܐ ܙܠܓܢܝܐ. ܛܒ ܡܘܕܝ ܡܢ ܪܦܨܐ ܙܠܓܢܝܐ؟ ܡܘܕܝ ܪܦܨܐ ܙܠܓܢܝܐ؟ ܝܠܗ ܦܠܝܛܐ ܢܝܘܬܪܘܢܝܐ ܦܬܠܘܢܝܐ، ܝܥܢܝ ܦܬܠ ܒܣܘܪܗܒܐ. ܪܦܨܐ ܙܠܓܢܝܐ ܡܫܕܪ ܩܠܦܐ ܡܢ ܙܠܓܐ ܟܘܫܝ ܠܪܩܝܥܐ. ܐܢ ܗܘܐ ܦܠܝܛܐ ܢܝܘܬܪܘܢܝܐ ܦܬܠܘܢܝܐ، ܝܥܢܝ ܓܘ ܕܐܝܐ ܡܫܩܠܐ ܕܦܬܠܬܐ ܕܝܗ ܡܘܕܝ ܡܪܦܐ؟ ܡܪܦܐ ܪܦܨܐ ܙܠܓܢܝܐ. ܐܘܐ ܪܦܨܐ ܙܠܓܢܝܐ، ܐܢ ܦܠܝܛܐ ܢܝܘܬܪܘܢܝܐ ܗܘܐ ܦܬܠܘܢܝܐ، ܝܥܢܝ ܐܢ ܦܬܠ على السريع، ܦܐܫ ܡܫܡܗܐ ܫܡܐ ܕܝܗ ܪܦܨܐ ܙܠܓܢܝܐ. ܪܦܨܐ ܙܠܓܢܝܐ ܡܫܕܪ ܝܢܐ ܚܕܟܡܝܘܬܐ ܡܢ ܙܠܓܐ ܕܐܙܠܝ ܓܘ ܪܩܝܥܐ. ܐܢܐ ܙܠܓܐ ܕܐܟܝ ܦܝܫܝ ܚܙܝܐ ܡܢ ܐܪܥܐ؟ ܐܝܡܢ ܦܠܚܝ ܬܠܣܩܘܦ̈ܐ ܪܕܝܘܝ̈ܐ. ܕܐܟܝ ܚܙܝ ܠܗ ܐܢܐ ܙܠܓܐ؟ ܒܣܟܝܡܐ ܕܪܦܨܐ، ܪܦܨܐ ܕܚܕ ܕܐܟܝ نبضات ܗܘܝ. ܕܐܟܝ نبضات ܗܘܝ، ܡܨܝ ܚܙܝ ܠܗ ܡܢ ܐܪܥܐ ܘܐܢܐ نبضات ܗܘܝ ܡܣܪܗܒܐ، ܝܥܢܝ ܗܘܝ على السريع. ܒܬܪ ܚܕܕܐ ܡܨܝ ܚܙܝ ܠܗ ܒܣܟܝܡܐ ܬܠܣܩܘܦ̈ܐ ܪܕܝܘܝ̈ܐ. ܐܢܐ ܬܠܣܩܘܦ̈ܐ ܪܕܝܘܝ̈ܐ ܡܘܕܝ ܡܒܝܢܝ ܠܝ؟ ܡܒܝܢܝ ܠܝ ܐܢܐ ܙܠܓܐ ܕܡܪܦܝ ܠܗ ܪܦܨܐ ܙܠܓܢܝܐ ܓܘ ܪܩܝܥܐ. ܐܡܪܢ ܡܘܕܝ ܪܦܨܐ ܙܠܓܢܝܐ؟ ܐܝܡܢ ܕܦܠܝܛܐ ܢܝܘܬܪܘܢܝܐ ܡܦܪܬܠ ܒܣܘܪܗܒܐ ܓܘܪܐ، ܡܪܦܐ ܙܠܓܐ، ܐܢܐ ܙܠܓܐ ܗܘܝ ܒܣܟܝܡܐ ܕܪܦܨܐ، ܪܦܨܐ ܝܥܢܝ ܕܚܕ ܕܐܟܝ نبضات ܘܗܘܝ ܡܣܪܗܒܐ. ܐܙܠܚ ܒܙܥܐ ܟܘܡܐ. ܐܢ ܦܝܫܠܗ ܩܢܛܪܘܢ ܕܦܠܝܛܐ، ܦܠܝܛܐ ܩܨܕܝ ܕܐܝܢܝ ܬܠܝܚܐ، ܐܢ ܐܡܪܝ ܬܠܝܚܐ ܝܥܢܝ ܡܚܬܬܢܐ ܪܒܐ. ܐܢ ܦܝܫܠܗ ܩܢܛܪܘܢ ܡܚܬܬܢܐ ܪܒܐ، ܟܬܠܐ ܕܝܗ ܡܛܝܐ ܬܠܬܐ ܥܦܝܦ̈ܐ ܠܟܬܠܐ ܕܫܡܫܐ، ܡܘܕܝ ܦܐܫ؟ ܒܬ ܡܟܪܡܫ. ܦܠܝܛܐ ܒܬ ܡܟܪܡܫ ܒܘܫ ܪܒܐ. ܛܒ ܡܘܕܝ؟ لأن ܡܕܡ ܕܝܠܗ ܓܘܪܐ، ܝܥܢܝ ܚܝܠܐ ܕܢܬܝܦܘܬܐ ܕܝܗ ܬܡܐ ܝܠܗ ܒܘܫ ܪܒܐ. ܡܕܡ ܕܝܠܗ ܓܘܪܐ ܦܚܝܠܐ ܕܢܬܝܦܘܬܐ ܝܠܗ ܬܡܐ ܒܘܫ ܪܒܐ. ܐܝܡܢ ܕܙܝܕ ܚܝܠܐ ܕܢܬܝܦܘܬܐ ܪܒܐ، ܐܝܡܢ ܕܙܝܕ ܚܝܠܐ ܕܢܬܝܦܘܬܐ ܬܡܐ ܡܘܕܝ ܒܥܒܕ؟ ܒܫܡܛ. ܒܫܡܛ ܚܝܠܐ ܕܟܪܡܫܬܐ ܕܩܢܛܪܘܢ ܕܐܘܐ ܦܠܝܛܐ ܪܚܝܨܐ. ܡܘܕܝ ܒܫܒܩ ܫܘܦܐ؟ ܒܫܒܩ ܫܘܦܐ ܒܙܥܐ ܟܘܡܐ. ܐܡܪܢ ܐܚܢܝ ܡܚܬܬܢܐ ܪܒܐ، احتمال ܦܐܫ ܝܢܐ ܦܠܝܛܐ ܢܝܘܬܪܘܢܝܐ ܝܢ ܦܐܫ ܒܙܥܐ ܟܘܡܐ. ܐܢ ܗܘܐ، ܐܡܪܢ ܒܬܪ ܡܐ ܕܦܐܫ ܡܚܬܬܢܐ ܪܒܐ ܩܢܛܪܘܢ ܕܝܗ ܡܟܪܡܫ ܡܛܪܣ ܠܝ ܦܠܝܛܐ ܚܕܬܐ. ܐܢ ܐܘ ܦܠܝܛܐ ܚܕܬܐ ܗܘܐ ܬܪܝ ܥܦܝܦ̈ܐ، ܐܢ ܗܘܐ ܟܬܠܐ ܕܝܗ ܬܪܝ ܥܦܝܦ̈ܐ ܠܫܡܫܐ، ܦܐܫ ܦܠܝܛܐ ܢܝܘܬܪܘܢܝܐ. ܐܢ ܗܘܐ ܬܠܬܐ ܥܦܝܦ̈ܐ ܠܟܬܠܐ ܕܫܡܫܐ، ܡܘܕܝ ܦܐܫ؟ ܒܬ ܡܟܪܡܫ ܒܘܫ ܪܒܐ. بما إنه ܝܠܗ ܟܬܠܐ ܕܝܗ ܒܘܫ ܓܘܪܐ، ܦܬܡܐ ܚܝܠܐ ܕܢܬܝܦܘܬܐ ܝܠܗ ܒܘܫ ܪܒܐ. ܡܘܕܝ ܐܘ ܚܝܠܐ ܕܢܬܝܦܘܬܐ؟ ܐܚܢܝ ܠܐ ܝܘܚ ܒܐܡܪܐ ܦܠܝܛܐ ܡܟܪܡܫ، ܩܢܛܪܘܢ ܕܝܗ ܡܟܪܡܫ، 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 ܡܬܗܘܝܐ ܚܝܠܐ ܕܢܬܝܦܘܬܐ ܚܝܠܢܬܐ. ܐܝ ܢܛܝܦܘܬܐ ܗܝ ܬܒܪܐ ܠܗ ܐܝ ܡܟܪܡܫܬܐ. ܦܡܢ ܬܒܪܐ ܠܗ ܐܝ ܡܟܪܡܫܬܐ ܕܝܠܗ ܩܢܛܪܘܢ ܕܦܠܝܛܐ، ܗܝ ܫܒܩܐ ܒܫܘܦܐ ܕܝܗ ܚܕ ܒܙܥܐ ܟܘܡܐ. ܡܘܕܝ ܝܠܗ ܒܙܥܐ ܟܘܡܐ؟ ܝܠܗ ܪܒܐ ܓܘܪܐ. ܠܚܕ ܣܚܐ ܕܠܐ ܡܨܐ ܒܗܪܐ ܕܫܪܬ ܡܢ ܢܛܝܦܘܬܐ. ܝܠܗ ܚܕ ܒܙܥܐ ܟܘܡܐ، ܝܠܗ ܚܕ ܒܙܥܐ ܪܒܐ ܓܘܪܐ، ܠܐ ܡܨܐ ܒܗܪܐ ܕܥܒܪ ܡܢܗ ܡܢܗ. ܬܡܘܕܝ؟ لأن ܬܦܬܐ ܕܝܗ ܚܝܠܐ ܢܛܝܦܘܬܐ ܬܡܐ ܝܠܗ ܪܒܐ ܚܝܠܢܐ. ܐܚܢܝ ܠܐ ܡܨܚ ܚܙܚ ܠܗ ܫܘܦܢ̈ܐ ܕܒܙܥܐ ܟܘܡܐ. ܗܪ ܡܢ ܫܡܐ ܕܝܗ ܒܙܥܐ ܟܘܡܐ. ܬܡܘܕܝ؟ لأن ܠܐ ܡܦܠܛ ܒܗܪܐ. ܣܒܒ ܡܪܢ ܓܘ ܕܐܢܐ ܡܫܩܠܐ ܠܐ ܗܘܐ ܦܝܫܐ hydrogen. ܕܡܚܝܕܝ ܡܚܕܕܐ، ܕܡܛܪܣܝ ܠܗ helium، ܕhelium ܕܡܪܦܐ ܬܘܩܒܐ، ܝܥܢܝ ܕܡܒܝܢܝ إنه ܐܝܬ ܚܕ ܡܢܕܝ ܠܐܟܐ. ܦܠܐ ܡܨܝ ܚܙܝ ܠܗ ܗܢ ܐܢܐ ܒܙܥܐ ܟܘܡܐ لأن ܠܐ ܡܦܠܛܝ ܒܗܪܐ. ܐܝܢܐ ܕܐܟܝ ܒܝܕܥܝ إنه ܐܝܬ ܠܗ ܚܕ ܒܙܥܐ ܟܘܡܐ؟ ܐܢ ܗܘܐ ܩܘܪܒܐ ܕܗܘ ܒܙܥܐ ܟܘܡܐ ܚܕ ܦܠܝܛܐ، ܐܘܩܐ ܘܗܘܦܐ ܕܗܘ ܦܠܝܛܐ ܥܒܪ ܓܘ ܕܗܘ ܒܙܥܐ ܟܘܡܐ ܡܙܠܐ ܐܘܦܢܝܐ. ܕܐܟܝ؟ مثلا ܐܝܬ ܠܝ ܠܐܟܐ ܒܙܥܐ ܟܘܡܐ، ܠܐ؟ ܐܝܬ ܠܝ ܠܐܟܐ، ܒܚܫܒܚ ܐܢܝ ܐܝܬ ܠܝ ܠܐܟܐ ܒܙܥܐ ܟܘܡܐ. ܚܕܟܡܐ ܩܘܪܒܐ ܡܢ ܕܝܗ ܐܝܬ ܠܝ ܦܠܝܛܐ. ܐܘܩܐ ܘܗܘܦܐ ܕܗܘ ܦܠܝܛܐ ܟܐ ܐܙܠܝ، ܕܐܟܝ ܕܐܡܪܝ، ܥܒܪܝ ܓܘ ܕܗܘ ܒܙܥܐ ܟܘܡܐ. ܕܐܟܝ؟ ܒܡܙܠܐ ܐܘܦܢܝܐ، ܝܥܢܝ ܟܐ ܐܘܐ ܠܐ ܝܠܗ ܒܙܥܐ ܕܚܕ ܓܠܘܠܐ ܟܘܡܐ، ܟܐ ܐܙܠܝ، ܥܒܪܝ ܡܢܗ ܡܢܕܝ ܕܐܟܝ ܛܪܣܝ X، ܛܪܣܝ ܕܐܟܝ ܐܬܘܬܐ ܕX. ܬܡܘܕܝ؟ ܣܒܒ ܗܘ ܒܙܥܐ ܠܐ ܩܒܠ ܕܥܒܪ ܗܘܐ، ܝܥܢܝ ܒܗܪܐ ܡܢܗ ܡܢ ܕܝܗ. ܠܐ ܩܒܠ ܕܥܒܪ ܒܗܪܐ ܡܢ ܕܝܗ، ܦܦܐܫ ܕܐܟܝ حاجز، ܦܐܫ ܕܐܟܝ حاجز ܩܡܗ، ܡܛܪܣ ܠܝ ܕܐܟܝ ܐܬܘܬܐ، ܦܠܛܝ ܙܠܓܐ ܕܐܟܝ ܐܬܘܬܐ ܕX. ܦܐܝܐ ܐܬܘܬܐ ܕX ܡܢ ܙܠܓܐ، ܫܒܩܐ ܠܝܕܘܥܐ ܕܝܕܥܝ إنه ܐܟܐ ܐܝܬ ܒܙܥܐ ܟܘܡܐ. ܗܕܝܐ ܒܐܙܚ ܫܪܪ ܡܐ ܝܠܗ ܒܙܥܐ ܟܘܡܐ ܘܕܐܟܝ ܓܠܐ ܝܕܘܥܐ ܕܡܘܙܠܐ ܐܝܬܘܬܐ ܕܒܙܥܐ ܟܘܡܐ. ܟܬܒܝܬܘܢ: ܒܙܥܐ ܟܘܡܐ ܝܠܗ ܓܘܫܡܐ ܓܘܪܐ، ܟܬܠܐ ܘܚܝܨܐ ܠܕܪܓܐ ܕܠܐ ܡܨܐ ܥܡܗ ܠܒܗܪܐ ܠܦܝܬܐ ܓܘܗ ܡܢ ܢܛܝܦܘܬܐ. ܘممكن ܝܕܥܬܐ ܕܐܝܬܘܬܐ ܕܒܙܥܐ ܟܘܡܐ، ܕܐܟܝ؟ ܕܡܦܩܝ ܙܠܓܐ X. ܐܙܚ ܐܚܢܝ ܬܢܝܬܐ ܣܗܡܐ. ܬܢܝܬܐ ܕܚܫܚܬܐ ܘܡܣܬܩܠܢܘܬܐ. ܡܐ ܝܠܗ ܫܘܚܠܦܐ ܒܝܢ ܚܫܚܬܐ ܕܟܠ ܫܘܐܠܐ؟ ܟܪܝܐ ܚܘܪܐ ܘܥܡܠܝܩܐ ܣܡܘܩܐ، ܡܚܬܬܢܐ ܪܒܐ ܘܦܠܝܛܐ ܢܝܘܬܪܘܢܝܐ، ܪܦܣܐ ܙܠܓܢܝܐ ܘܒܙܥܐ ܟܘܡܐ. ܐܢܐ ܪܒܐ واضح ܝܠܗ ܓܘ ܟܬܒܐ. ܐܙܚ ܐܚܢܝ ܫܘܐܠܐ ܕܐܪܒܥܐ. ܡܫܪܝ ܦܠܝܛܐ ܐܝܟ ܓܘܬܬܐ ܡܢ ܗܘܦܐ ܘܐܘܩܐ ܥܪܝܐ ܒܥܒܕܘܬܐ. ܐܡܪܢ ܐܚܢܝ ܕܐܟܝ ܡܫܪܝ ܦܠܝܛܐ؟ ܗܝ ܦܠܝܛܐ، ܗܝ ܬܪܨ ܡܢ ܓܘܬ، ܝܠܗ ܚܕ ܓܘܬܐ ܪܒܐ ܓܘܪܬܐ، ܫܚܝܢܬܐ ܡܢ ܗܘܦܐ ܘܐܘܩܐ. ܐܘ ܗܘܦܐ ܘܐܘܩܐ ܕܐܟܝ ܝܠܗ ܡܬܪܨ ܐܝ ܓܘܬܐ؟ ܒܥܒܕܘܬܐ ܕܢܛܝܦܘܬܐ. ܢܛܝܦܘܬܐ ܝܠܗ ܫܒܩܐ ܐܢܐ ܕܡܚܝܕܝ ܡܚܕܕܐ، ܝܢ ܣܛܘܟܣ̈ܐ ܐܘܦ ܐܚܪ̈ܢܐ ܡܬܪܨܝ ܠܗ ܦܠܝܛܐ. ܦܦܘܢܝܐ ܝܠܗ ܕܠܬ. ܠܡܪܐ ܙܕܘܪ ܠܡܫܩܠ ܒܐܬܝܐ ܠܦܘܬ ܣܕܝܪܘܬܐ ܕܓܠܝܬܝܗܝ ܓܘ ܕܪܬܐ ܕܚܝܘܬܐ ܕܦܠܝܛܐ. ܦܘܢܝܐ ܗܘܐ، ܟܬܒܝܬܘܢ، ܦܠܝܛܐ ܥܠ ܢܩܝܦܘܬܐ ܪܫܝܬܐ، ܘܚܪܬܐ ܥܡܠܝܩܐ ܣܡܘܩܐ، ܘܟܪܝܐ ܚܘܪܐ. ܐܡܪܢ، ܐܦ ܦܠܝܛܐ ܕܠܗ ܕܪܬܐ ܕܚܝܘܬܐ ܕܠܗ ܡܫܩܠܐ، ܦܐܝܢܝ ܡܫܩܠܐ ܝܬ ܩܕܡܝܐ، حسب ܕܐܢܐ، ܐܝܢܝ ܝܬ ܩܕܡܝܐ، ܐܢܝ ܝܬ ܩܕܡܝܐ، ܝܡܚܝܕ ܗܘܦܐ ܘܐܘܩܐ ܡܚܕܕܐ، ܒܥܒܕܘܬܐ ܕܢܛܝܦܘܬܐ ܡܬܪܨܝ ܠܗ ܓܘܬܬܐ ܓܘܪܐ. ܒܣ ܠܦܘܬ ܕܐܢܐ ܬܠܬܐ، ܐܝܢܝ ܝܬ ܩܕܡܝܐ، ܢܩܝܦܘܬܐ ܪܫܝܬܐ، ܘܥܡܠܝܩܐ ܣܡܘܩܐ، ܘܟܪܝܐ ܚܘܪܐ. ܟܬܒܝܬܘܢ ܗܘܠ ܥܠ ܦܘܢܝܐ، ܟܬܒܘܢ ܥܕܢܐ ܕܦܪܩ ܦܠܝܛܐ ܢܩܝܦܐ ܪܫܝܐ ܠܡܘܠܕܬܐ ܕܬܘܩܒܐ، ܟܪܡܫ ܩܢܛܪܘܢܐ ܘܡܦܚ ܟܣܝܐ ܐܥܪܝܐ. نقطة، ܦܐܫ ܥܡܠܝܩܐ ܣܡܘܩܐ. ܒܬܪ ܛܪܩ ܥܡܠܝܩܐ ܣܡܘܩܐ ܛܒܩܐ ܒܪܝܐ، ܦܐܫ ܩܢܛܪܘܢܐ ܐܝܟ ܟܪܝܐ ܚܘܪܐ. ܐܡܪܢ ܥܠ ܡܘܕܝ ܝܠܗ؟ ܟܬܒܝܬܘܢ ܥܕܢܐ ܕܦܪܩ ܦܠܝܛܐ ܢܩܝܦܐ ܪܫܝܐ ܠܝܘܩܕܢ̈ܐ، ܒܚܠ ܟܬܝܒܬܘܢ ܝܘܩܕܢ̈ܐ، ܟܪܡܫ ܩܢܛܪܘܢܐ ܘܡܬܚ ܟܣܝܐ ܐܪܥܝܐ، نقطة. ܦܐܫ ܥܡܠܝܩܐ ܣܡܘܩܐ، نقطة. ܒܬܪ ܕܛܠܩ ܥܡܠܝܩܐ ܣܡܘܩܐ ܛܒܩܐ ܒܪܝܐ، ܦܐܫ ܩܢܛܪܘܢܐ ܐܝܟ ܟܪܝܐ ܚܘܪܐ.